ᱯᱨᱚᱵᱷᱩᱨᱮᱱ ᱵᱤᱥᱣᱟᱥᱤ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱟᱹᱧ ᱥᱟᱱᱛᱤ ᱯᱨᱚᱠᱟᱥ ᱛᱤᱨᱠᱤ, ᱱᱚᱨᱛᱷ ᱩᱲᱤᱥᱥᱟ ᱨᱤᱡᱚᱱ ᱥᱚᱢᱵᱚᱞᱯᱩᱨ, ᱵᱤᱧᱡᱤᱯᱟᱞᱤ ᱛᱤᱧ ᱠᱟᱹᱭ ᱛᱟᱦᱮᱱᱟ᱾ ᱢᱟᱨ ᱥᱚᱵᱮᱱ ᱠᱚᱜᱮ ᱵᱤᱥᱨᱟᱢᱵᱟᱨ ᱨᱮ ᱤᱧ ᱯᱟᱲᱮ ᱛᱮ ᱵᱚᱦᱩᱛ ᱵᱚᱦᱩᱛ ᱫᱷᱚᱱᱭᱚᱵᱟᱫ᱾ ᱭᱤᱥᱩ ᱥᱟᱭ ᱥᱚᱵᱮᱱ ᱠᱚᱜᱮ᱾ ᱥᱟᱯᱛᱟ ᱵᱷᱟᱹᱨ ᱟᱵᱩᱠᱮ ᱯᱚᱨᱢᱮᱥᱣᱚᱨ ᱥᱚᱜᱮᱨ ᱞᱮᱠᱟᱱ ᱫᱩᱠᱩ ᱦᱟᱥᱩ ᱵᱤᱲᱟᱹᱣ ᱵᱟᱲᱟᱭ ᱛᱮ ᱵᱟᱧᱪᱟᱣ ᱠᱟᱛᱮ ᱟᱹᱜᱩ ᱥᱮᱴᱮᱨ ᱠᱟᱜ ᱵᱩᱣᱟ ᱟᱭᱟᱜ ᱢᱚᱦᱤᱢᱟ ᱞᱟᱝᱛᱮ, ᱮᱱᱟ ᱢᱮᱱᱛᱮ ᱯᱚᱨᱢᱮᱥᱣᱚᱨ ᱠᱮ ᱯᱩᱨᱟ ᱯᱩᱨᱟ ᱜᱮ ᱫᱷᱚᱱᱭᱚᱵᱟᱫ ᱦᱚᱵᱟᱜ᱾ ᱢᱟᱨ ᱦᱚᱸᱫᱮᱨ ᱵᱩᱨᱩ ᱥᱤᱠᱷᱟᱣ ᱞᱮᱱᱟ ᱟᱫᱟᱥ ᱵᱨᱟᱦᱢᱟᱱᱰ ᱢᱮ ᱵᱤᱫᱽᱨᱳᱦ᱾ ᱥᱤᱨᱢᱟ ᱫᱤᱥᱩᱢ ᱨᱮ, ᱥᱣᱚᱨᱜᱤᱭᱚ ᱫᱤᱥᱩᱢ ᱨᱮ, ᱥᱟᱱᱛᱤ ᱥᱩᱠᱩᱣᱟᱱ ᱯᱚᱨᱢᱮᱥᱣᱚᱨᱟᱜ ᱨᱟᱭᱡᱽ ᱨᱮ ᱞᱩᱥᱤᱯᱷᱟᱨ ᱢᱮᱱᱱᱤᱡ ᱥᱟᱭᱛᱟᱱ ᱥᱤᱫᱟ ᱫᱚ ᱢᱟᱨ ᱤᱱᱤᱡ ᱯᱨᱚᱫᱷᱟᱱ ᱫᱩᱛ ᱮ ᱛᱟᱹᱭᱠᱮᱱᱟ᱾ ᱯᱚᱨᱢᱮᱥᱣᱚᱨ ᱤᱱᱤᱡ ᱜᱮ ᱵᱚᱦᱩᱛ ᱥᱩᱱᱫᱚᱨ ᱮ ᱵᱟᱹᱭ ᱠᱟᱹᱭ ᱛᱤᱱᱟ, ᱵᱩᱫᱽᱫᱷᱤᱢᱟᱱ, ᱪᱤᱢᱤᱪᱤᱢ ᱵᱟᱡᱟ ᱥᱟᱰᱤ ᱞᱮᱠᱟ ᱥᱚᱜᱚᱨ ᱞᱮᱠᱟ ᱤᱱᱤᱡ ᱜᱮ ᱥᱤᱝᱨᱟᱣ ᱠᱟᱜ ᱛᱟᱹᱭᱠᱮᱱᱟ᱾ ᱢᱮᱱᱫᱚ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱤᱧᱟᱜ ᱢᱚᱱ ᱟᱛᱢᱟ ᱨᱮ ᱜᱷᱟᱢᱟᱱᱰ ᱦᱩᱭᱱᱟᱱᱟ᱾ ᱱᱤᱢᱱᱟ ᱥᱟᱱᱛᱮ ᱜᱷᱟᱢᱟᱱᱰ ᱦᱩᱭᱱᱟᱱᱟ ᱡᱮ ᱤᱧ ᱯᱚᱨᱢᱮᱥᱣᱚᱨ ᱟᱛᱮᱧ ᱢᱟᱨᱟᱝ ᱠᱚᱣᱟ, ᱵᱩᱫᱽᱫᱷᱤ ᱛᱮ, ᱥᱮᱬᱟ ᱛᱮ ᱜᱮ, ᱥᱚᱜᱨᱟ ᱛᱮ᱾ ᱮᱱᱟ ᱢᱮᱱᱛᱮ ᱪᱤᱢᱱᱟ ᱜᱮ ᱥᱣᱚᱨᱫᱩᱛ ᱠᱚ ᱛᱟᱹᱭᱠᱮᱱᱟ, ᱤᱱᱠᱩ ᱠᱮ ᱟᱡ ᱛᱟᱨᱟ ᱯᱟᱲᱮ, ᱟᱭᱟᱜ ᱯᱟᱲᱮ ᱟᱹᱣᱞᱟᱫ ᱠᱚᱣᱟ᱾ ᱟᱨ ᱮᱱᱠᱟ ᱠᱟᱛᱮ ᱮᱱᱛᱟᱜ ᱨᱮ ᱡᱷᱟᱜᱽᱲᱟᱭ ᱥᱨᱤᱥᱴᱤ ᱠᱮᱫᱟ ᱤᱱᱤ᱾ ᱮᱱᱟᱨᱟᱜ ᱠᱟᱨᱚᱱ ᱛᱟᱹᱭᱠᱮᱱᱟ ᱥᱚᱜᱨᱟᱜ ᱵᱩ ᱥᱟᱹᱨᱤᱭᱟ ᱪᱤ ᱱᱮ ᱩᱛᱮ ᱫᱤᱥᱩᱢ ᱪᱤᱢᱱᱟᱝ ᱜᱮ ᱥᱨᱤᱥᱴᱤ ᱨᱤᱠᱟᱨᱟ ᱛᱟᱹᱭᱠᱮᱱᱟ, ᱮᱱᱨᱟ ᱥᱤᱫᱟ ᱨᱮ ᱢᱤᱴᱤᱝ ᱡᱚᱠᱚ ᱫᱩᱵ ᱠᱮᱱᱟ, ᱮᱱᱛᱟᱜ ᱨᱮ ᱤᱱᱤ ᱠᱮ ᱠᱟᱠᱚ ᱠᱮᱲᱟ ᱛᱟᱭᱟ, ᱟᱱᱟ ᱢᱮᱱᱛᱮ ᱤᱱᱤ ᱠᱮ ᱦᱟᱥᱩ ᱛᱟᱭᱟ ᱟᱨ ᱤᱛᱱᱟ ᱜᱷᱟᱢᱟᱱᱰᱤ ᱦᱩᱭᱱᱟᱱᱟ ᱪᱤ ᱯᱚᱨᱢᱮᱥᱣᱚᱨᱟᱜ ᱪᱮᱛᱟᱱ ᱨᱮ ᱤᱱᱤ ᱵᱟᱞᱣᱟ ᱨᱤᱠᱟ ᱠᱮᱫᱟ ᱟᱨ ᱵᱤᱫᱽᱨᱳᱦ ᱦᱮᱴᱮᱡ ᱠᱮᱫᱟ ᱮᱱᱛᱟᱜ ᱨᱮ᱾ ᱮᱱᱨᱟ ᱵᱤᱥᱚᱭ ᱨᱮ ᱦᱚᱸᱫᱮᱨᱟᱜ ᱛᱟᱹᱭᱠᱮᱱᱟ ᱢᱟᱨ᱾ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱤᱥᱤᱱ ᱨᱮᱭᱟᱜ ᱯᱟᱴ ᱯᱟᱲᱦᱟᱣᱮᱱ ᱥᱤᱠᱷᱟᱣᱮᱱ ᱥᱤᱫᱟ ᱨᱮ ᱮᱞᱟᱵᱩ ᱢᱮᱫ ᱡᱟᱹᱯᱤᱫᱮᱭᱟᱵᱩ, ᱦᱩᱰᱤᱧ ᱦᱩᱰᱤᱧ ᱵᱤᱱᱛᱤᱭᱟᱵᱩ᱾ ᱦᱮ ᱟᱞᱮ ᱥᱤᱨᱢᱟ ᱨᱮᱱ ᱯᱚᱵᱤᱛᱚᱨ, ᱯᱚᱵᱤᱛᱚᱨ ᱯᱮᱨᱮᱡᱟᱱ ᱫᱩᱞᱟᱹᱲ ᱟᱵᱟ, ᱫᱷᱚᱱᱭᱚᱵᱟᱫ ᱞᱮ ᱮᱢᱟᱢ ᱛᱟᱱᱟ ᱯᱨᱚᱵᱷᱩ᱾ ᱤᱥᱤᱱ ᱟᱢᱟᱜ ᱯᱚᱵᱤᱛᱚᱨ ᱵᱤᱥᱨᱟᱢ ᱫᱤᱱ ᱨᱮ ᱦᱩᱰᱤᱧ ᱢᱟᱨᱟᱝ ᱟᱞᱮ ᱠᱮ ᱟᱵᱟ ᱥᱚᱵᱮ ᱞᱮᱠᱟᱱ ᱫᱩᱠᱩ ᱦᱟᱥᱩ ᱥᱚᱝᱠᱚᱴ ᱵᱤᱲᱟᱹᱣ ᱵᱟᱞᱟᱭ ᱛᱮᱢ ᱵᱟᱧᱪᱟᱣ ᱠᱮᱫ ᱞᱮ ᱟᱵᱟ, ᱦᱟᱨᱟᱢ ᱟᱹᱜᱩ ᱠᱟᱜ ᱞᱮ ᱟᱢᱟᱜ ᱢᱚᱦᱤᱢᱟ ᱞᱟᱝᱛᱮ, ᱟᱢᱟᱜ ᱢᱟᱱᱨᱟᱝ ᱞᱟᱝᱛᱮ ᱟᱵᱟ, ᱮᱱᱟ ᱢᱮᱱᱛᱮ ᱯᱩᱨᱟ ᱯᱩᱨᱟ ᱜᱮ ᱫᱷᱚᱱᱭᱚᱵᱟᱫ ᱦᱚᱵᱟᱜ ᱠᱟ᱾ ᱵᱤᱥᱮᱥ ᱠᱟᱛᱮ ᱟᱵᱟ ᱪᱤᱢᱱᱟ ᱞᱮ ᱦᱤᱡᱟ ᱠᱟᱱᱟ, ᱤᱱᱠᱩ ᱥᱟᱛ ᱨᱮ ᱦᱚᱵᱟᱜ ᱢᱮ᱾ ᱟᱨ ᱠᱟᱠᱚ ᱦᱤᱡᱟ ᱠᱟᱱᱟ ᱟᱵᱟ ᱫᱩᱠᱩ ᱦᱟᱥᱩ ᱨᱮ ᱪᱤᱱᱛᱟ ᱯᱷᱤᱠᱤᱨ ᱠᱚᱨᱮ ᱢᱮᱱᱟᱜ ᱠᱚᱣᱟ, ᱡᱟᱦᱟᱸ ᱞᱮᱠᱟᱱ ᱚᱥᱩᱵᱤᱫᱷᱟ ᱨᱮ ᱢᱮᱱᱟᱜ ᱠᱚᱣᱟ ᱟᱵᱟ, ᱤᱱᱠᱩ ᱠᱮ ᱢᱟᱨ ᱫᱮᱸᱜᱟ ᱠᱚᱢᱮ, ᱟᱢᱟᱜ ᱯᱚᱵᱤᱛᱨᱚ ᱟᱛᱢᱟ ᱛᱮ ᱟᱜᱩᱣᱟᱭ ᱠᱚᱢᱮ, ᱡᱮ ᱢᱟ ᱡᱮ ᱦᱤᱡᱩᱜ ᱥᱚᱯᱛᱟᱦ ᱦᱟᱰᱚᱜ ᱢᱤᱫ ᱛᱮ ᱦᱩᱸᱰᱤ ᱠᱟᱛᱮ ᱟᱢᱟᱜ ᱢᱟᱱᱟᱨᱟᱝ ᱞᱮ ᱨᱤᱠᱟ ᱫᱟᱲᱮ ᱠᱟ᱾ ᱵᱤᱥᱮᱥ ᱠᱟᱛᱮ ᱟᱵᱟ ᱱᱟ ᱚᱠᱱᱟ ᱵᱟᱪᱟᱱ ᱟᱞᱟᱝ ᱮᱢ ᱵᱟᱭ ᱠᱟᱫᱟ, ᱮᱱ ᱵᱟᱪᱟᱱ ᱨᱮ ᱟᱜᱩᱣᱟᱭ ᱞᱮᱢᱮ, ᱡᱮ ᱢᱟ ᱡᱮ ᱟᱭᱩᱢ ᱠᱚ ᱮᱛᱮ, ᱵᱩᱡᱷᱟᱣ ᱠᱚ ᱮᱛᱮ, ᱟᱨ ᱮᱱ ᱵᱟᱪᱟᱱ ᱠᱮ ᱟᱞᱮ ᱢᱚᱱ ᱦᱤᱨᱫᱟᱭ ᱨᱮᱞᱮ ᱫᱚᱦᱚ ᱫᱟᱲᱮ ᱠᱟ᱾ ᱟᱨ ᱟᱢᱟᱜ ᱦᱤᱡᱩᱜ ᱥᱤᱫᱟ ᱨᱮ ᱟᱞᱮ ᱞᱮ ᱥᱮᱠᱟᱲᱮᱱ ᱠᱟ, ᱮᱱᱟ ᱢᱮᱱᱛᱮ ᱥᱚᱵᱮᱱ ᱠᱚᱜᱮ ᱫᱮᱸᱜᱟ ᱞᱮᱢᱮ᱾ ᱟᱫᱚ ᱪᱤᱱᱟᱜ ᱨᱟᱥᱤᱭᱟ ᱢᱟ ᱟᱵᱟᱢ ᱥᱚᱵ ᱱᱟᱢ ᱥᱟᱹᱨᱤ ᱛᱟᱦᱮᱱᱟ᱾ ᱟᱨ ᱠᱟᱞᱮ ᱥᱮᱴᱮᱨ ᱠᱟᱜ ᱢᱮ ᱟᱵᱟ, ᱮᱱᱟ ᱥᱮᱱᱛ ᱢᱮᱱ ᱠᱟᱛᱮ ᱥᱚᱵᱮᱱ ᱠᱚᱜᱮ ᱟᱥᱤᱨᱵᱟᱫᱽ ᱞᱮᱢᱮ᱾ ᱟᱨ ᱱᱮᱭᱟ ᱦᱩᱰᱤᱧ ᱵᱤᱱᱛᱤ ᱟᱢᱟᱜ ᱫᱩᱞᱟᱹᱲ ᱯᱚᱵᱤᱛᱨᱚ ᱦᱚᱱ ᱯᱨᱚᱵᱷᱩ ᱭᱤᱥᱩ ᱢᱟᱥᱤ ᱧᱩᱛᱩᱢ ᱛᱮᱞᱮ ᱟᱥᱤ ᱟᱠᱟᱫᱟ ᱟᱵᱟ, ᱟᱭᱩᱢ ᱠᱟᱛᱮ ᱥᱤᱨᱢᱟ ᱨᱮ ᱯᱩᱨᱟ ᱠᱮᱢᱮ᱾ ᱟᱢᱮᱱ᱾ ᱯᱨᱚᱵᱷᱩ ᱨᱮᱱ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱦᱚᱸᱫᱮᱨᱟᱜ ᱯᱟᱴ ᱨᱮ ᱜᱷᱟᱢᱟᱱᱰ ᱨᱮᱭᱟᱜ ᱵᱤᱥᱚᱭ ᱛᱟᱹᱭᱠᱮᱱᱟ, ᱥᱟᱭᱛᱟᱱ ᱵᱤᱫᱽᱨᱳᱦ ᱠᱮᱫᱟᱭ ᱥᱣᱚᱨᱜᱽ ᱨᱮ, ᱟᱨ ᱮᱱᱟ ᱢᱮᱱᱛᱮ ᱯᱚᱨᱢᱮᱥᱣᱚᱨ ᱤᱱᱤᱡ ᱠᱮ ᱠᱟᱭ ᱥᱩᱠᱚᱭᱡᱟ ᱟᱨ ᱥᱤᱨᱢᱟᱭ ᱛᱮ ᱚᱛᱮ ᱫᱤᱥᱚᱢ ᱨᱮ ᱯᱷᱟᱫᱟ ᱟᱬᱜᱚ ᱛᱟᱭᱟ᱾ ᱢᱟᱱ ᱮᱞ ᱟᱵᱚ ᱤᱥᱤᱱ ᱨᱮᱭᱟᱜ ᱯᱟᱴ ᱛᱮᱵᱚ ᱥᱮᱱᱮᱜᱼᱟ, 2 ᱱᱚᱢᱵᱚᱨ ᱯᱟᱴ ᱛᱟᱱᱟ᱾ ᱤᱥᱤᱱ ᱨᱮᱭᱟᱜ ᱱᱮ ᱥᱤᱨᱥᱚᱠ ᱛᱟᱱᱟ ᱯᱟᱯᱤ ᱥᱚᱝᱥᱟᱨ ᱢᱮ ᱢᱨᱤᱛᱭᱩ᱾ ᱱᱮ ᱯᱟᱯᱢᱚᱭ ᱫᱩᱱᱤᱭᱟ ᱨᱮ ᱜᱚᱱᱚᱡ᱾ ᱥᱟᱭᱛᱟᱱ ᱠᱮ ᱯᱚᱨᱢᱮᱥᱣᱚᱨ ᱥᱤᱨᱢᱟᱭ ᱛᱮ ᱯᱷᱟᱫᱟ ᱟᱬᱜᱚ ᱛᱟᱭᱟ᱾ ᱟᱨ ᱥᱟᱭᱛᱟᱱ ᱮᱱᱛᱟᱜ ᱨᱮᱜᱮ ᱴᱷᱟᱱᱟᱣ ᱠᱮᱫᱟ ᱡᱮ ᱟᱹᱧ ᱚᱛᱮ ᱫᱤᱥᱚᱢ ᱨᱮᱭᱚ ᱱᱮᱛᱟᱜ ᱨᱮ ᱢᱟᱱᱣᱟ ᱦᱚᱱ ᱠᱚᱜᱮ ᱯᱚᱨᱢᱮᱥᱣᱚᱨᱟᱜ ᱵᱤᱨᱳᱫᱷ ᱨᱤᱧ ᱨᱤᱠᱟ ᱠᱚᱣᱟ ᱟᱨ ᱟᱹᱧᱟᱜ ᱯᱟᱲᱤᱧ ᱟᱹᱣ ᱠᱚᱣᱟ ᱟᱨ ᱱᱤᱠᱩ ᱠᱮ ᱯᱟᱯ ᱨᱤᱧ ᱩᱭᱩᱜ ᱠᱚᱣᱟ ᱢᱮᱱᱛᱮ ᱥᱤᱫᱟ ᱨᱮᱜᱮ ᱯᱚᱨᱢᱮᱥᱣᱚᱨ ᱟᱱ ᱠᱟᱭ ᱵᱟᱭᱟ ᱠᱟᱵᱩ ᱛᱟᱭᱱᱟ, ᱤᱱᱛᱮ ᱨᱮᱜᱮ ᱥᱟᱭᱛᱟᱱ ᱤᱱᱤ ᱴᱷᱟᱱᱟᱣ ᱠᱟᱫ ᱛᱟᱭᱠᱮᱱᱟ᱾ ᱥᱤᱨᱢᱟ ᱨᱮᱫᱚ ᱠᱟᱭ ᱫᱟᱲᱮ ᱛᱟᱫᱟ, ᱢᱮᱱᱫᱚ ᱮᱱᱮ ᱚᱛᱮ ᱫᱤᱥᱚᱢ ᱨᱮ ᱟᱵᱚ ᱠᱮᱱᱟᱜ ᱯᱟᱯ ᱨᱮ ᱩᱭᱩᱜ ᱨᱮᱭᱟᱜ ᱪᱮᱥᱴᱟ ᱠᱮᱫᱟ᱾ ᱢᱟ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱤᱥᱤᱱ ᱨᱮᱭᱟᱜ ᱭᱟᱫ ᱵᱟᱪᱟᱱ ᱵᱚ ᱯᱟᱲᱦᱟᱣ, ᱨᱳᱢᱤ 5 ᱨᱮᱭᱟᱜ 12 ᱨᱮ ᱚᱞ ᱟᱠᱟᱱᱟ, इसलिए जैसा एक मनुष्य के द्वारा पाप जगत में आया और पाप के द्वारा मृत्यु आई और पाप के द्वारा मृत्यु ᱫᱟᱜ ᱜᱟᱲᱵᱟᱲ ᱠᱟᱱᱟ, ᱦᱩᱰᱤᱧ ᱦᱩᱰᱤᱧ᱾ इसलिए जैसा एक मनुष्य के द्वारा पाप जगत में आया और पाप के द्वारा मृत्यु आई और इस रीति से मृत्यु सब मनुष्यों में फैल गई, क्योंकि सब ने पाप किया। ଆବୁ ସାରିତେନାବୁ ଏଦେନ୍‌ରାଃ ବାକ୍‌ଡ଼ିରେ ଅକଏ ଏନ୍ତା ଆଦାମ୍ ଆର୍ ହାୱାକେ ବାଇକେଦ୍‌କିନା ହାରା ଦହକାକିନ୍ ତାଇନା ପାରମେଶ୍ଵର୍ ଆବା। ଇମ୍‌ତା ଲୁସିଫର୍ ସାଏତାନ୍ ବିଙ୍ଗ୍‌ରାଃ ରୁପ୍‌ରେ ସେନ୍‌କେଦ୍‌ତେ ଇନ୍‌କିନ୍‌କେ ବେଦାକେଦ୍‌କିନା। ଆର୍ ଇମ୍‌ତାଏତେ ଆବୁ ପୁରା ଦୁନିଆ, ଆବୁ ଅତେ ଦିସୁମ୍ ସବେରାଃ ପାପ୍‌ରେ ଉୟୁଃ ନାନା। ଏନ୍ତାରେ ମେନ୍‌ଦା ମିହୁଡ଼ାଃଏତେ ପାପ୍ ହିଜୁଃ ଲେନା, ଆର୍ ଗୋଟା ଦିସୁମ୍‌ରେ ନେଆଁ ପାପ୍ ପାସ୍‌ରାଅ ନାନା ମେନେଦେ। ମା ଦୁଲାଡ଼୍ ହାଗା ମିଶିକ, ସାଏତାନ୍‌ରାଃ ଘାମାଣ୍ଡ୍ ଇତ୍ନା ଜୋର୍ ସୋର୍ ତାଇକେନା କି ପାରମେଶ୍ଵର୍‌କେ କାଏ ଉରୁମ୍‌କିଯା ଆର୍ ପାରମେଶ୍ଵର୍‌ରାଃ ବିରୋଧ୍‌ରେ ଇନିଃ କାମି ଏଟେଦ୍‌କେଦା ସ୍ୱର୍ଗ ତିଗି। ଆର୍ ଫାଦା ଆଡ଼୍‌ଗୁକେଦ୍‌ରାଃ ବାଦ୍‌ରେ ନେତାଃ ନାଃ ଦ ଏଦେନ୍‌ରାଃ ବାକ୍‌ଡ଼ିରେ ପହିଲା ପାପ୍ ହୁଇଲେନା ଅତେ ଦିସୁମ୍‌ରେ। ଏନାରାଃ ବିଷୟରେ ଇସିଙ୍ଗ୍‌ରେ ଅଲାକାନା। ପହିଲା ମେନାଃ ରବିବାର ଖାଣ୍ଡେ, चुनाव करने के लिए स्वतंत्र। ଆଦାମ୍ ଆର୍ ହାୱାକେ ବାଇକେଦ୍‌ତେ ପାରମେଶ୍ଵର୍ ଏଦେନ୍‌ରାଃ ବାକ୍‌ଡ଼ିରେ ଦହକାକିନ୍ ତାଇକେନା, ଆରେ କାଜିଏକାକିନ୍ ତାଇକେନା ଯେ, ଆବେନ୍ ସବେନାଃକେ, ସବେନ୍ ଦାରୁରାଃ ଜୋକ ଜମେବେନ୍। ଆର୍ ମିଆଁଦ୍ ଦାରୁ ଅକ୍‌ନାଃ ତାଲାରେ ମେନାଃ ଭାଲା ଆର୍ ବୁରାରାଃ ଗିୟାନ୍ ଏମଃତେୟାଃ ଏନ୍ ଜୋ, ଏନ୍ ଦାରୁରାଃ, ଏନାକେ ମାର୍ ଆଲବେନ୍ ଚାପୁଇୟା ଆର୍ ଆଲବେନ୍ ଜମେୟା ମେନ୍ତେ ପାରମେଶ୍ଵର୍ କାଜିକାକିନ୍ ତାଇକେନା। ଆର୍ ବେନ୍ ଜମେରେଦ ଏନ୍ ହୁଲାଗିବେନ୍ ଗଏଃକଆ ମେନ୍ତେ ପାରମେଶ୍ଵର୍ ଇନ୍‌କିନ୍‌କେ ଆନ୍‌ଚୁଇ କାଜିକାକିନ୍ ତାଇକେନା। ମାର୍ ଦୁଲାଡ଼୍ ହାଗା ମିଶିକ, ପାରମେଶ୍ଵର୍ ଆବୁକେ ବାଇକାଦ୍ ବୁଆ ବହୁତ୍ ମାରାଙ୍ଗ୍ ରିସ୍କ ଇଦିକେଦ୍‌ତେ। ଆବୁକେ ସୋଚାଅ ବୁଝାଅ ସ୍ୱାଧୀନତା ଏମାକାଦ୍ ବୁଆ, ସ୍ୱତନ୍ତ୍ରତା ଏମାକାଦ୍ ବୁଆ। ଲେକିନ୍ ଏନ୍ ସ୍ୱତନ୍ତ୍ରତାରାଃ ଦୁରୁପଯୋଗ୍ ରିକାରାଃ କାରନ୍‌ତେ, ଏନ୍ ଚୁନାଅ ସାର୍‌ତି ସାର୍‌ତି କା ରିକାରାଃ କାରନ୍‌ତେ ଆଦାମ୍ ଆର୍ ହାୱାକିନ୍ ଉୟୁଃ ନାନା ପାପ୍‌ରେ। ନେତାଃରେ ବୁ ପଢ଼ାଅୟା। ପାରମେଶ୍ଵର୍ ଅକ୍‌ନାଃଏ କାଜିକାକିନ୍ ତାଇକେନା, ଏନ୍ ଆନ୍‌ଚୁକେ କା ମାନାତିଙ୍ଗ୍‌ରାଃ କାରନ୍‌ତେ ଇନ୍‌କିନ୍ ସାଏତାନ୍ ଏନ୍ ବିଙ୍ଗ୍‌ରାଃ କାଜିରିକିନ୍ ସେସେନ୍ ନାନା। ଆର୍ ଏନାରିକିନ୍ ବିଶ୍ୱାସ୍ କେଦା। ଆର୍ ଏନ୍‌କାକେଦ୍‌ତେ ମାର୍ ଇନ୍‌କିନ୍ ପାପ୍‌ରିକିନ୍ ଉୟୁଃ ନାନାକିନ୍। ଆଦାମ୍ ଆର୍ ହାୱାକେ ନେଆଁ ସାରିନ୍ ତାଇକେନା ଯେ ପାରମେଶ୍ଵର୍‌ଆଃ କାଜି, ପାରମେଶ୍ଵର୍‌ଆଃ ବାଚାନ୍, ପାରମେଶ୍ଵର୍‌ଆଃ ଆନ୍‌ଚୁରେ ଇନ୍‌କିନ୍‌କେ ଭାରୋସା ରିକା ଲାଗାତିଙ୍ଗ୍ ତାଇକେନା। ମେନ୍‌ଦ ଏନ୍ ଭାରୋସାକେ ଇନ୍‌କିନ୍‌କିନ୍ ଆନ୍‌ଦେଖି ତାଦାକିନ୍। ଆର୍ ଏନ୍ ସାଏତାନ୍‌ରାଃ ଅକ୍‌ନାଃଏ କାଜିୟାଦ୍‌କିନା ଏନାରେ ପୁରା ପୁରା କିନ୍ ବିଶ୍ୱାସ୍ କେଦା। ନେଆଁଗି ମାରାଙ୍ଗ୍ ଭୁଲ୍ କିନ୍ ରିକା କେଦା, ମା ଦୁଲାଡ଼୍ ହାଗା ମିଶିକ। ଏନ୍ ଲେକାଗି ଆବୁୟ ମିଶା ମିଶା ପାରମେଶ୍ଵର୍‌ଆଃ ବାଚାନ୍‌କେ ଆୱହେଲ୍‌ନା ରିକାୟାବୁ, ଆର୍ ଆପନା ଇଚ୍ଛାତେ ଅକ୍‌ନାଃ ଆବୁ ସୋଚାଅୟାବୁ, ଏନ୍‌କାବୁ ରିକାୟା। ମେନ୍‌ଦ ଏନ୍ତାଃରେ ଆବୁ ଆନ୍‌ଚୁଃ ଟୋଟାଗଃଆ, ଆର୍ ଆନ୍‌ଚୁଃ ଟୋଟାଃ କେଦ୍‌ରା ବାଦ୍‌ରେ ଆବୁକେ ଜାନ୍ କାମି କାଜିରେ ସଫଲତା କା ନାମଃଆ। ନେତାଃରେ ଆଡଃ ନାମ୍ ଲାଦାବୁ ସୋମବାର ଖାନ୍, क्या परमेश्वर सच्चा है? ମା ଦୁଲାଡ଼୍ ହାଗା ମିଶିକ, ସାଏତାନ୍ ଆଇସା ଆଦାମ୍ ଆର୍ ହାୱାକେ ବେଦାଲାଦ୍‌କିନା। ପାରମେଶ୍ଵର୍ ଦ କାଜିକାକିନ୍ ତାଇନା ଚି ନେଆଁକେ, ଏନ୍ ଭାଲା ବୁରାରାଃ ଗିୟାନ୍‌ରାଃ ଅକ୍‌ନାଃ ଦାରୁ ମେନାଃ, ଏନ୍ ଜୋକେ ବିଲକୁଲ୍ ଆଲବେନ୍ ଜମେ, ଅକ ହୁଲାବେନ୍ ଜମେ, ଏନ୍ ହୁଲାବେନ୍ ଗଏଃକଆ ମେନ୍ତେ କାଜିକାକିନ୍ ତାଇନା। ମେନ୍‌ଦ ସାଏତାନ୍ ନାଃ ଦ ନେତାଃ ଚିଲ୍‌କା ବେଦାଲାଦ୍‌କିନା ଲେଲେୟାବୁ। ସାଏତାନ୍ ସେନା ଆର୍ କାଜିୟାକିନ୍ ତାଇନା ଚି ଚିୟା, ସଗରାଃକେ ଜମେ ଲେଇ କାଜିକାଦ୍ ବେନା? ହାଁ, ସଗରାଃ ଲିଙ୍ଗ୍ ଜମେୟା, ଲେକିନ୍ ମିଆଁଦ୍ ଦାରୁରାଃ ଜୋକେ ଆଲବେନ୍ ଜମେୟା ମେନ୍ତେ କାଜିକାଦ୍ ବେନା, କାଜିକାଦ୍ ଲିଙ୍ଗା ମେତାକିନ୍। ସାଏତାନ୍ ମେତାକିନ୍ ତାନାଏ ଯେ, ଆବେନ୍‌କେ ପାରମେଶ୍ଵର୍ ବେଦାଲାଦ୍ ବେନାଏ। କାର୍‌ଦ ସଗେର୍ ଦାରୁରାଃ ଜୋକେ ଜମେବେନ୍ ମେନ୍ତେ କାଜିୟାକାଦ୍ ବେନା, ଆର୍ ନେଆଁକେ ଭେର୍ ଚିନାଃ ଲେଇ ଆଲବେନ୍ ଜମେ ମେତାବେନ୍ ତାନା। ଆବେନ୍ ଜମେବେନ୍, କାବେନ୍ ଗଜଅଃଆ, ନେ ଆଇଙ୍ଗ୍ ଜମ୍ ଲାଦାଇଙ୍ଗ୍ ମେନ୍ତେ ଇନି ଜଅ ଜମ୍ କେଦା, ମାର୍ ସାଇତାନ୍ ହାର୍ ଆୟାଗ୍ ଆକିନାଗ୍ ସାମ୍ନା ରେ ଜମ୍ କେତେ ଦେଖାଅ ଲାଦା। ପାରମେଶ୍ୱର୍ ଜାନାଏ ଉକୁଲାଦା, ଆବେନାଗ୍ ଭାଲାଇ ପାରମେଶ୍ୱର୍ କାଏ ଚାହାଅ ତାନା ମେନ୍ତେ ନାଦୋ ସାଇତାନ୍ ଏନ୍ତାରେ ଉଲ୍ଟି ନାଦୋ ଇନ୍କିନ୍ କିଆଏ ପାଡ଼ାଅ ତାନ୍‌କିନା। ମାର୍ ଦୁଲାଡ଼୍ ହାଗା ମିଶିକ, ଏତାରେ ସାଇତାନ୍ ପାରମେଶ୍ୱର୍‌ଆଃ ଅକନାଃ କାଜିକାନ୍ ଏନ୍ ବାଚାନ୍‌କେ ଚିଲ୍‌କା କେତେ ଏନ୍ତାରେ ଏନ୍ ବାଚାନ୍‌କେ ତୋପା ଲାଦା ଆର୍ ଆୟାଗ୍ ବାଚାନ୍‌କେ ଏନାଏ ଉଜାଗାର୍ ଲାଦା ଇନି। ଆର୍ ନେତାରେ ବୁ ନମ୍ ଲାଦା, ଏନ୍ ଜୋ, ଏନ୍ ଦାରୁରାଃ ଜୋ, ଜୋମ୍ ରେ ବହୁତ ସ୍ୱାଦିଷ୍ଟ ତାଇକେନା, ମିଠା ତାଇକେନା। ହାର୍ ଏନ୍ ଜୋ ନେଲ୍ ରେୟଗି ଏକଦମ୍ ମାନ୍‌କେ ଲୋଭାଅ ଲେକା। ଆର୍ ଏନ୍ ଜୋ ବୁଦ୍ଧି ଜ୍ଞାନ୍ ଆହୁର୍ ଆଲ୍ ଏନ୍‌କା ପେରେଜ୍ ଜାନ୍ ଲେକା। ନାଦୋ ଏନ୍‌କା ଇନି ସାଇତାନେ ବେଦାଲାଦ୍‌କିନା ଚି ନେୟା ବେନ୍ ଜୋମେ ରେ କାବେନ୍ ଗଜଅଃଆ। ଆର୍ ଆଇସା ବୁଦ୍ଧି ସେଣା ଜ୍ଞାନ୍ ବେନ୍ ନାମେୟା। ଆତ୍ମିକ୍ ବୁଦ୍ଧି ବେନ୍ ନାମେୟା, ହାର୍ ପାରମେଶ୍ୱର୍ ଲେକା ବୁଦ୍ଧିମାନ୍ ବେନ୍ ହୁଇକଆ, ପେଡ଼େଜାନ୍ ବେନ୍ ହୁଇକଆ, ସାମର୍ଥ ବେନ୍ ହୁଇକଆ ମେନ୍ତେ ସାଇତାନ୍ ଇନ୍‌କିନ୍ କିଆଏ ବେଦାଲାଦ୍‌କିନା। ଦୁଲାଡ଼୍ ହାଗା ମିଶିକ, ଏନ୍ ପାରମେଶ୍ୱର୍‌ଆଃ ଅକନାଃ କାଜି କାକିନ୍ ତାଇନା, ଏନ୍ ବାଚାନ୍ ରେ ନାଦୋ ନିକିନ୍ ସାନ୍ଦେହ ଲାଦାକିନ୍। ସାଇତାନ୍ ଏନ୍ ପାରମେଶ୍ୱର୍‌ଆଃ ବାଚାନ୍‌କେ ସାନ୍ଦେହାସ୍ପଦ୍ ବାଇତାଦାଏ। କା ବିଶ୍ୱାସ୍‌ରାଃ ଲେକା, ଆର୍ ଆୟାଗ୍ ବାକାଡ଼୍‌କେ ବିଶ୍ୱାସ୍‌ରାଃ ଲେକା ଏନ୍ତାରେ ବାଇତାଦାଏ। ନାଦୋ ହାୱା ପାହାମ୍ ତାନାଏ, ହାଁ, ଠିକ୍ କାଜିଲାଦାଏ। ନିଃ ଜମ୍ ଲାଦାଏ କାଏ ଗଜଅଃ ତାନା, ଆର୍ ଆଲିଙ୍ଗ୍ ଜମେ ଆଲିଙ୍ଗ୍ ଚିଲ୍‌କାଲିଙ୍ଗ୍ ଗଜଅଃଆ? ପାରମେଶ୍ୱର୍ ଜାରୁର୍ ଆଲିଙ୍ଗ୍‌କେ ବେଦାଲାଲିଙ୍ଗାଏ। ଏନ୍‌କାନ୍ ଭାବନା ମାନ୍ ରେକିନ୍ ଉଡ଼ୁଃ କେଦାକିନ୍, ଆର୍ ଇନ୍‌କିନ୍ ହକିନ୍ ଜମ୍ ତାଦାକିନ୍। ପାରମେଶ୍ୱର୍‌ଆଃ ବାଚାନ୍ ରେକିନ୍ ସାନ୍ଦେହ କେଦା ମାର୍ ହାର୍ ଆଜ୍ଞାକିନ୍ ଆଞ୍ଚୋଃକିନ୍ ଟୋଟାଃ କେଦା। ଏନ୍‌କାଗି ଆବୁୟ ମିସା ମିସା ସାଇତାନ୍‌ରାଃ ବାକାଡ଼୍‌କେ ଏନାରେ ଥିମ୍‌ବାବୁ ବିଶ୍ୱାସ୍‌ୟା, ଭରୋସାୟାବୁ, ଆର୍ ପାରମେଶ୍ୱର୍‌ଆଃ ଅକନାଃ ଏମାକାବୁଆଏ, ଏନ୍ ପାରମେଶ୍ୱର୍‌ଆଃ ବାଚାନ୍, ପାରମେଶ୍ୱର୍‌ଆଃ ଆଶୀର୍ବାଦ୍‌କେ ସାନ୍ଦେହୟାବୁ। ଆର୍ ଏନ୍‌କାକେନ୍ ଆବୁୟ ମିସା ମିସା ଆଞ୍ଚୋଃବୁ ଟୋଟାଃ ତା ହାର୍ ପାପ୍ ରେବୁ ଉୟୁଗଃ। ନାଦୋ ଆଡ ଆୟୁରାଃ ଖାଣ୍ଡେ ମେନାଃ ମଙ୍ଗଳବାର, हमें किस पर विश्वास करना चाहिए? ଆବୁକେ ଅକନାଃରେ ବିଶ୍ୱାସ୍ ଲାଗାତିୟାଁ? ପାରମେଶ୍ୱର୍‌ଏ କାଜି କାକିନ୍ ତାଇନା ଚି ଅକ ହୁଲା ନେୟା ଜୋ ବେନ୍ ଜମେୟା, ଏନ୍ ହୁଲାଗି ଆବେନ୍ ନିଶ୍ଚୟ ବେନ୍ ଗଏଃ କଆ। ଏନ୍‌କା ଇନ୍‌କିନ୍ କିଆ ଆଞ୍ଚୋ ଏମାକାକିନ୍ ତାଇକେନା। ମାର୍ ଏନ୍ତାରେଗି ନାଦୋ ସାଇତାନ୍ ଚିନାଃ ମେନ୍ତେ ଆବେନ୍ ଜେତା ଲେକାରେ କାବେନ୍ ଗଜଅଃଆ। ନିଶ୍ଚୟ ଆବେନ୍ କାବେ ଗଜଅଃଆ ମେତାକିନ୍ ତାନା। ଦୋ ଆଦମ୍ ଆର୍ ହାୱାକେ ପାରମେଶ୍ୱର୍‌ଆଃ ରେ ବିଶ୍ୱାସ୍ ଲାଗାତିଙ୍ଗ୍ ତାଇକେନା ମେନ୍‌ଦ ହାଗା ମିଶିକ, ସାଇତାନ୍‌ଆଃ କାଜି ରେକିନ୍ ବିଶ୍ୱାସ୍ କେଦାକିନ୍। ପୁରା ପୁରା କିନ୍ ବିଶ୍ୱାସ୍ କେଦା। ଆର୍ ଇନ୍‌ଯାଃ କାଜି ଲେକାକିନ୍ ରିକା କେଦା, ଜୋମ୍ କେଦାକିନ୍। ଜୋ ଠିକ୍ ତାଇକେନା, ସ୍ୱାଦିଷ୍ଟ ତାଇକେନା, ପୋଷନ୍ ତାଇକେନା, ଆଚ୍ଛା ତାଇକେନା, ଲେକିନ୍ ଏନ୍ ଜୋରାଃ ଜାଗାରେ ଆନ୍‌ଚୁଃ ତାଇକେନା ପାରମେଶ୍ୱର୍‌ଆଃ। ଏନ୍ ଆନ୍‌ଚୁଃକେ ମାର୍ ଦୁଲାଡ଼୍ ହାଗା ମିଶିକ, ଏନ୍ ଆନ୍‌ଚୁଃକେ ମାର୍ ଦୁଲାଡ଼୍ ହାଗା ମିଶିକ, ହାୱା ହାର୍ ଆଦମ୍ କିନ୍ ଟୋଟାଃ ତାଦାକିନ୍। କାକିନ୍ ବିଶ୍ୱାସ୍ କେଦା। ଏନ୍ ଆଦମ୍ ଆର୍ ହାୱା ଇମ୍‌ତା ଦୋ କାକିନ୍ ଗଏଃ ନାନା। ଜୋ କିନ୍ ଜୋମ୍ କେଦା କାକିନ୍ ଗଏଃ ନାନା ହଡ଼୍‌ମ ଲେକାତେ। ଲେକିନ୍ ଦୁଲାଡ଼୍ ହାଗା ମିଶିକ, ଇନ୍‌କିନାଃ ଆତ୍ମିକ୍ ଲିଜାଃ ଯେନ୍ ତାଇକେନା। ଆତ୍ମିକ୍ ସେଣା ବୁଦ୍ଧି ଜ୍ଞାନ୍ କ ଯେନ୍ ତାଇକେନା, ଅକନାଃ ସାମର୍ଥ ତାଇକେନା, ଆତ୍ମିକ୍ ୱାସ୍ତ୍ର ଯେନ୍ ତାଇକେନା, ଏନା ଇନ୍‌କିନାଃ ଏତେ ଆତମ୍ ନାନା। ଇନ୍‌କିନାଃ ଚେତାନ୍ ରେ ପାରମେଶ୍ୱର୍‌ଆଃ ଅକନାଃ ଆଶୀର୍ବାଦ୍ ତାଇକେନା, ଅଭିଷିକ୍ତ ଆତ୍ମିକ୍ ପେଡ଼େଜ୍ ତାଇକେନା, ଏନ୍ ଲିଜାଃ ଇନ୍‌କିନାଃ ଏତେ ହାଟାଅ ନାନା, ଆତମ୍ ନାନା, ଆର୍ ସାଂସାରିକ୍ ନେ ହଡ଼୍‌ମରାଃ ଲେକାତେ ଶାରୀରିକ୍ ମେନ୍ତାବୁ। ଏନ୍ ପାୱାର୍ ଇନ୍‌କିନାଃ ରେ ଫିଟ୍ ନାନା। ଆର୍ ଏନ୍‌କାକେତେ ଇନ୍‌କିନ୍ ଆତ୍ମିକ୍ ଲେକାତେ ଏନ୍ ହୁଲାଗିକିନ୍ ଗଏଃ ନାନା। ଆର୍ ଏନ୍ ହଡ଼୍‌ମ ଲେକାତେ ଆର୍ ଏନ୍ ସାଂସାରିକ୍ ଲେକାତେ ଇନ୍‌କିନ୍ କିନ୍ ଜିଦ୍ ନାନା ମେନ୍ତେ। ଜିଦ୍ ଗିକିନ୍ ତାଇକେନା, ମେନ୍‌ଦ ଆତ୍ମିକ୍ ଲେକାତେ ଗଜାକାନ୍‌କିନ୍ ତାଇକେନା। ନାମେ ଆବୁ ୟାକୋବ୍ 2:26 ରେ ମେନାଃ, ये शरीर आत्मा के बिना मरा हुआ है और विश्वास भी कर्म के बिना मरा हुआ है। ଏନ୍ ଲେକାଗି ଇନ୍‌କିନାଃ ଆତ୍ମା ଲେକାତେ କିନ୍ ଗଏଃ ନାନାକିନ୍, ଆର୍ ଖାଲି ହଡ଼୍‌ମରାଃ ଲେକାତେ ଖାଲି ଜିଦ୍ କିନ୍ ତାଇକେନା, ମାର୍ ଦୁଲାଡ଼୍ ହାଗା ମିଶିକ। ଏନ୍ତାଃରେ ଆଇସାନ୍ ସାଏତାନ୍ କିନ୍ଦ୍ରାଅ ତାଲ୍‌କିନା, ଘୁମାଅ ତାଲ୍‌କିନା। ଆର୍ ଇନ୍‌କିନ୍ ପାରମେଶ୍ଵର୍ ଆନ୍‌ଚୁ କିନ୍ ଟୋଟାଃ କେଦା। ଆର୍ ନାହାଃ ଦ ଇନ୍‌କିନ୍ ଆତ୍ମିକ୍ ୱାସ୍ତର୍ ଲିଜାଃ ହାଟାଅ ନାନା ଆର୍ ହଡ଼୍‌ମ ଲେକା ସାଂସାରିକ୍ ଲେକା କିନ୍ ଜିଦ୍ କିନ୍ ତାଇକେନା। ଆର୍ ନାହାଃ ଦ କିନ୍ ଲେନ୍ ଲାଦା ଚି ଆଲିଙ୍ଗ୍ ନାଙ୍ଗା ଗିୟାଲିଙ୍ଗ୍। ଦୁଲାଡ଼୍ ହାଗା ମିଶିକ, ଇନ୍‌କିନ୍ ନାହାଃ ଦ ବରୋ ଲାଦାକିନ୍, ଗିହୁଃ ଲାଦ୍‌କିନା ଚି ନାଙ୍ଗା ଗିୟାଲାଙ୍ଗ୍। ଆର୍ ଏନ୍‌କାକେତେ ପାରମେଶ୍ଵର୍‌ରାଃ ବରୋତେ ଆର୍ ଗିହୁଃ ଦ ଆନ୍ ବାଖ୍‌ଡ଼ିରାଃ ଗେନାରେନ୍ ଦାରୁ ବୁଟା ଚୁପାଃ ରିକିନ୍ ଉକୁନ୍ ତାନାକିନ୍। ଦୁଲାଡ଼୍ ହାଗା ମିଶିକ, ଏତାଃରେ ମେନେଦାଏ ଗିର୍ନା ବୁଧ୍ ହୁଲାରାରେ। ପାରମେଶ୍ଵର୍ ନାହାଃ ଦ ଏନ୍ତାଃରେ ସିଙ୍ଗି ଡୁବୁଇଃ ସାମାଇରେ ନାହାଃ ଦ ସୋଝ୍ ହୁଲାଏ ସେନ୍ ତାଇନା, ଏନ୍‌କାଗି ନାହାଃ ସେନାକାନା ଆର୍ ଲେଲ୍ ଲାଦ୍‌କିନା, ଆଦ ଇନ୍‌କିନ୍ ବାଙ୍ଗ୍‌କିନା ବାଖ୍‌ଡ଼ିରେ। ହାକାଅ ଲାଦ୍‌କିନା, "ଆଦାମ୍, ଆଦାମ୍, କୋତାଃରେ ମେନା?" ମେତାକିନ୍ ତାନା। ଆର୍ ବରୋ ଲାଦାକିନ୍। ଥାର୍ ଥାର୍ ତାନ୍ ଏକ୍‌ଲା ତାନାକିନ୍। ଆଡଃ ହାକାଅ ଲାଦ୍‌କିନା, "ଆଦାମ୍, କୋତାଃରେ ମେନା?" ଆର୍ ଆଦାମ୍ ମେନେଦା, "ହେ ପ୍ରଭୁ, ନେତାଃରେ ମେନାଲିୟାଁ।" ଅଲ୍ ପ୍ରଭୁଇ ସାରିକେଦା, ପାରମେଶ୍ଵର୍ ଆବାଏ ସାରିକେଦା ଚି ନିକିନ୍ ଏନ୍ ଜୋ କିନ୍ ଜମାକାଦାକିନ୍। ଅଲ୍ କାଜିୟାକିନ୍ ତାନା, "ଚିୟାଃ ଏନ୍ ମାନା ଲେଦ୍ ବେନାଇଙ୍ଗ୍ ଏନ୍ ଦାରୁରାଃ ଜୋ ବେନ୍ ଜମ୍‌ତାଦା ଚି? ଅକଏ କାଜିୟାଦ୍ ବେନା ଆର୍ ବେନ୍ ଜମ୍‌ତାଦା? ଆଇଙ୍ଗ୍ ଦୁଇଙ୍ଗ୍ ମାନା କାବେନ୍ ତାଇନା ଆଲବେନ୍ ଜମେୟା ମେନ୍ତେ।" ଅଲ୍ ଦୁଲାଡ଼୍ ହାଗା ମିଶିକ, ଉତ୍ପତ୍ତି 3 ରାଃ 11 ରେ ନେୟା ଅଲାକାନା। उसने कहा, "किसने तुझे बताया कि तू नंगा है? जिस वृक्ष का फल खाने को मैंने तुझे मना किया था, क्या तूने उसका फल खाया है?" ଉତ୍ପତ୍ତି 3 ରାଃ 11 ମେନାଃ ନେୟା। ପାରମେଶ୍ଵର୍ ମେତାକିନ୍ ତାନା, "ଚିୟାଃ ଆଇଙ୍ଗ୍ ମାନା କାବେନ୍ ତାଇନା, ଏନାରାଃ ଜୋ କେ ବେନ୍ ଜମ୍‌ତାଦା ଚି? ଅକଏ ଆବେନ୍‌କେ କାଜିୟାଦ୍ ବେନା ଆର୍ ନେୟା ବେନ୍ ଜମ୍‌ତାଦା?" ମେତାକିନ୍ ତାନା। ଆର୍ ନାହାଃ ଦ ଆଦାମ୍ ମେତାଇଦା, "ନିଇଗି ଦାଙ୍ଗ୍, ଆଇଙ୍ଗ୍‌ୟାଃ ଲାଇଏମ୍ ବାଇ କାଜିୟା ନେ କୁଡ଼ି, ଆଇଙ୍ଗ୍‌ୟାଃ ତାଇନଃ ଲାଇତେ ଗାତି ଗାତି, ନିଇଗି ଇଙ୍ଗ୍‌କେ ଦ ଏମାଦିୟାଁ ଆରିଙ୍ଗ୍ ଜମାକାଦା।" ଏନ୍ତେ ହାୱାଏ ମେତାଇତାନା, "ନିଇ ବିଙ୍ଗ୍ ଆଇଙ୍ଗ୍‌କେ ଖିୟାଅ କାଦିୟାଁ, ବେଦାକେତେ ଆର୍ ଏନ୍‌କାକେତେଇଙ୍ଗ୍ ଜମ୍‌ତାଦା।" ନାହାଃ ଦ ନିକୁକ ହାନିକେ ଚୁଣ୍ଡୁଲ୍ ଲାଇୟା, ନାହିକେ ଚୁଣ୍ଡୁଲ୍ ଲାଇୟା, ଏନ୍‌କା ଦୋଷ୍ କୁଇନ୍ ଏପେମ୍ ତାନାକିନ୍। ହଲ୍ ବିଙ୍ଗ୍‌କେ ମେତାଇୟା, "ଆମ୍ ବହୁତ୍ ମାରାଙ୍ଗ୍ ଗାଲ୍‌ତି କେଦାମ୍। ନାହାଃ ଦ ନେ କୁଡ଼ିରାଃ ବାଂଶ୍ ଆର୍ ଆମାଃ ବାଂଶ୍‌ରାଃ ବିଚ୍‌ରେ ଦୁସ୍‌ମାନିଙ୍ଗ୍ ପାଏଦାୟା, ଆର୍ ଆମାଃ ଭୋଃକେ ନିକୁ ସେରେଦେୟାକ, ଆର୍ ଆମ୍ ନେ କାଟାକେ ନିକୁକେମ୍ ହାବ୍ କଆମ୍, ଡାସାଅ କଆମ୍।" ନେୟା ସିଲସିଲା ଜାନାଅ ଜାନାଅ ତାଇନା ମେନ୍ତେ ପାରମେଶ୍ଵର୍ ବିଙ୍ଗ୍‌କେ କାଜିତାନା, ମାର୍ ଦୁଲାଡ଼୍ ହାଗା ମିଶିକ। ଆର୍ ଆବୁ ସାରିୟା ଆବୁ ନେୟା ଅଭିଶାପ୍ ଆଦାମ୍ ଆର୍ ହାୱାକେ ଏମାଦ୍‌କିନା। ଆଦାମ୍‌କେ ମେତାଇୟା ଚି ଆମାଃ ଲାଇତେ ନେୟା ଚିମ୍‌ନାଙ୍ଗି ନେୟା ଅତେ ଜାନୁମ୍ କୁଇଙ୍ଗ୍ ଉପ୍‌ଜାଅୟା। ᱟᱨ ᱨᱚᱜ ᱢᱮᱭᱟ ᱠᱟᱴᱟ ᱠᱚᱨᱮ, ᱢᱮᱦᱱᱟᱛᱮ ᱟᱢᱮ ᱵᱟᱞᱵᱟᱞ ᱫᱟᱜ ᱮᱢ ᱡᱚᱨᱚᱭᱟ, ᱮᱸᱰᱮᱞᱮ ᱟᱢ ᱡᱚᱢᱟᱢ ᱧᱟᱢᱮᱭᱟ᱾ ᱟᱨ ᱦᱟᱣᱟ ᱠᱮ ᱢᱮᱛᱟᱭᱟ ᱡᱮ ᱟᱢ ᱚᱠᱚᱭ ᱮᱢᱛᱟ ᱦᱚᱱᱟᱢ ᱡᱟᱱᱟᱢ ᱠᱚᱣᱟ, ᱮᱢᱛᱟ ᱵᱚᱦᱩᱛ ᱫᱩᱠᱩᱢ ᱧᱟᱢᱮᱭᱟ, ᱯᱤᱲᱟ ᱠᱟᱥᱴᱟᱢ ᱧᱟᱢᱮᱭᱟ ᱢᱮᱱᱛᱮ᱾ ᱢᱟᱨ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱯᱟᱨᱢᱮᱥᱣᱟᱨ ᱟᱵᱷᱤᱥᱟᱯ ᱟᱭ ᱮᱢᱟᱱ ᱠᱚᱣᱟ ᱥᱚᱵᱮᱱ ᱠᱚᱜᱮ᱾ ᱱᱟᱦᱟᱜ ᱫᱚ ᱯᱟᱯ ᱨᱮᱠᱤᱱ ᱩᱭᱩᱜ ᱱᱟᱱᱟ ᱠᱤᱱ, ᱵᱤᱧᱟ ᱵᱮᱫᱟ ᱛᱟᱫ ᱠᱤᱱᱟ, ᱞᱩᱥᱤᱯᱷᱟᱨ ᱥᱟᱭᱛᱟᱱ ᱵᱮᱫᱟ ᱛᱟᱫ ᱠᱤᱱᱟ ᱟᱫᱟᱢ ᱟᱨ ᱦᱟᱣᱟ ᱠᱮ᱾ ᱯᱟᱨᱢᱮᱥᱣᱟᱨ ᱟᱵᱷᱤᱥᱟᱯ ᱮ ᱮᱢᱟᱱ ᱠᱚᱣᱟ᱾ ᱦᱚᱞᱮ ᱥᱟᱭᱛᱟᱱ ᱱᱟᱜ ᱫᱚ ᱨᱟᱹᱥᱠᱟᱹ ᱛᱟᱱᱟᱭ ᱡᱮ ᱦᱟᱸ, ᱤᱧ ᱱᱮ ᱦᱚᱲ ᱠᱚᱜᱮ ᱯᱟᱯ ᱨᱮ ᱩᱭᱩᱜ ᱛᱟᱫ ᱠᱚᱣᱟ ᱢᱮᱱᱛᱮ᱾ ᱱᱤᱭᱟᱹ ᱟᱠᱷᱲᱟ ᱨᱮ ᱟᱵᱚ ᱱᱟᱢ ᱞᱟᱫᱟ ᱵᱚ ᱡᱮ ᱯᱨᱚᱛᱤᱜᱽᱭᱟ᱾ ᱥᱟᱭᱛᱟᱱ ᱱᱮᱠᱟ ᱠᱟᱹᱢᱤᱭᱟ ᱱᱮ ᱚᱛᱮ ᱫᱤᱥᱚᱢ ᱨᱮ ᱦᱚᱲ ᱠᱚᱜᱮ ᱯᱟᱯ ᱨᱮ ᱩᱭᱩᱜ ᱠᱚᱣᱟ ᱢᱮᱱᱛᱮ ᱯᱟᱨᱢᱮᱥᱣᱟᱨ ᱥᱤᱫᱟ ᱨᱮ ᱥᱟᱹᱨᱤ ᱛᱟᱭᱠᱮᱱᱟ᱾ ᱮᱱᱟ ᱞᱟᱹᱜᱤᱫ ᱯᱨᱚᱵᱷᱩ ᱭᱤᱥᱩ ᱢᱟᱥᱤ ᱤᱱᱤ ᱯᱨᱚᱛᱤᱜᱽᱭᱟ ᱠᱟᱫ ᱛᱟᱭᱠᱮᱱᱟ, ᱣᱟᱫᱟ ᱠᱟᱫ ᱛᱟᱭᱠᱮᱱᱟ, ᱠᱤ ᱦᱚᱲ ᱠᱚ ᱯᱟᱯ ᱨᱮ ᱠᱚ ᱩᱭᱩᱜᱟ ᱚᱛᱮ ᱫᱤᱥᱚᱢ ᱨᱮ ᱟᱨ ᱤᱱᱠᱩ ᱠᱮ ᱵᱟᱧᱪᱟᱣ ᱞᱟᱹᱭᱛᱮ ᱟᱹᱧ ᱮᱱ ᱚᱛᱮ ᱫᱤᱥᱚᱢ ᱨᱤᱧ ᱥᱮᱱᱟ ᱢᱮᱱᱛᱮ ᱮᱱᱛᱟᱜ ᱨᱮᱜᱮ ᱯᱟᱨᱢᱮᱥᱣᱟᱨ ᱟᱵᱟ ᱠᱮ ᱠᱟᱡᱤ ᱠᱟᱡ ᱛᱟᱭᱱᱟ ᱟᱨ ᱮᱱ ᱯᱨᱚᱛᱤᱜᱽᱭᱟ ᱨᱮ ᱦᱤᱥᱟᱹᱵ ᱛᱮᱜᱮ ᱱᱮ ᱚᱛᱮ ᱫᱤᱥᱚᱢ ᱨᱮ ᱦᱤᱡᱩᱜ ᱞᱮᱱᱟ᱾ ᱢᱟ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱥᱚᱵᱮᱱ ᱵᱚ ᱥᱟᱹᱨᱤᱭᱟ ᱟᱨ ᱦᱤᱡᱩᱜ ᱠᱮᱛᱮ ᱮᱱ ᱯᱟᱯ ᱮᱛᱮ ᱪᱷᱚᱰᱟᱣ ᱱᱟᱝᱛᱮ, ᱯᱟᱯ ᱨᱟᱜ ᱵᱟᱱᱫᱷᱟᱱ ᱛᱮ ᱢᱩᱠᱛᱤ ᱮᱢᱚᱜ ᱱᱟᱝᱛᱮ ᱟᱭᱟᱜ ᱦᱚᱲᱢᱚ ᱠᱨᱩᱥ ᱨᱮ ᱵᱟᱞᱤᱫᱟᱱ ᱛᱟᱫᱟᱭ ᱟᱨ ᱮᱱ ᱯᱚᱵᱤᱛᱨᱚ ᱢᱟᱭᱟᱢ ᱛᱮ ᱟᱵᱚᱣᱟᱜ ᱯᱟᱯ ᱟᱯᱨᱟᱫᱷ ᱜᱩᱱᱦᱟ ᱡᱮᱜᱮ ᱛᱟᱭᱠᱮᱱᱟ, ᱮᱱᱟ ᱡᱮᱛᱮ ᱪᱟᱯᱤᱱᱟᱱᱟ᱾ ᱱᱮᱛᱟᱜ ᱨᱮ ᱱᱟᱢ ᱞᱟᱫᱟ ᱵᱚ ᱥᱩᱨᱩ ᱨᱮ ᱮᱱ ᱨᱳᱢᱤ 5 ᱨᱮ 12 ᱨᱮ ᱯᱟᱲᱦᱟᱣ ᱞᱟ, एक मनुष्य के द्वारा पाप जगत में आया। ᱟᱫᱟᱢ, ᱯᱟᱹᱦᱤᱞᱟ ᱟᱫᱟᱢ ᱡᱮᱱ ᱛᱟᱭᱠᱮᱱᱟ, ᱤᱱᱡᱟᱜ ᱫᱣᱟᱨᱟ ᱛᱮ ᱱᱮ ᱚᱛᱮ ᱫᱤᱥᱚᱢ ᱨᱮ ᱯᱟᱯ ᱦᱤᱡᱩᱜ ᱞᱮᱱᱟ᱾ ᱟᱨ ᱫᱩᱥᱨᱟ ᱟᱫᱟᱢ ᱯᱨᱚᱵᱷᱩ ᱭᱤᱥᱩ ᱢᱟᱥᱤ ᱩᱫᱷᱟᱨᱠᱟᱨᱛᱟ, ᱤᱱᱡᱟᱜ ᱫᱣᱟᱨᱟ ᱛᱮ ᱱᱮᱭᱟ ᱚᱛᱮ ᱫᱤᱥᱚᱢ ᱨᱮᱱ ᱪᱤᱢᱱᱟᱝ ᱜᱮ ᱢᱟᱱᱣᱟ ᱦᱚᱱ ᱠᱚᱣᱟᱜ ᱯᱟᱯ ᱮᱱᱟ ᱴᱚᱴᱟᱜ ᱟᱱᱟᱱᱟ, ᱯᱟᱯ ᱮᱛᱮ ᱪᱷᱚᱰᱟᱣ ᱠᱮᱫ ᱵᱚᱣᱟ ᱥᱚᱵᱮᱱ ᱠᱚᱜᱮ᱾ ᱟᱨ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱯᱟᱨᱢᱮᱥᱣᱟᱨ ᱟᱵᱨᱟᱦᱟᱢ ᱠᱮ ᱠᱟᱡᱤ ᱠᱟᱡ ᱛᱟᱭᱱᱟ ᱡᱮ ᱟᱢ ᱢᱚᱨᱤᱭᱟ ᱯᱟᱨᱵᱟᱛ ᱨᱮ ᱟᱢᱟᱜ ᱠᱚᱲᱟ ᱦᱚᱱ ᱤᱥᱟᱠ ᱠᱮ ᱤᱫᱤ ᱢᱮ ᱟᱨ ᱮᱱᱛᱟᱜ ᱨᱮ ᱫᱟᱲᱤ ᱢᱮ ᱢᱮᱱᱛᱮ ᱠᱟᱡᱤ ᱠᱟᱡ ᱛᱟᱭᱱᱟ᱾ ᱟᱨ ᱮᱱᱠᱟ ᱠᱮᱛᱮ ᱤᱥᱟᱠ ᱠᱮ ᱤᱫᱤ ᱞᱤᱡᱟᱭ ᱟᱨ ᱫᱟᱲᱮ ᱞᱮᱡ ᱛᱟᱭᱱᱟ᱾ ᱤᱥᱟᱠ ᱠᱮ ᱫᱚ ᱦᱚᱲᱢᱚ ᱞᱮᱠᱟᱛᱮ ᱠᱟᱭ ᱫᱟᱲᱮ ᱠᱮᱡᱟ, ᱞᱮᱠᱤᱱ ᱮᱱ ᱥᱟᱢᱱᱟ ᱨᱮ ᱩᱠᱩᱱ ᱢᱤᱱᱰᱤ ᱢᱮᱨᱚᱢ ᱡᱮᱱ ᱛᱟᱭᱠᱮᱱᱟ, ᱤᱱᱤ ᱠᱮ ᱟᱹᱜᱩ ᱠᱮᱛᱮ ᱫᱟᱲᱮ ᱠᱮᱡᱟ᱾ ᱮᱱ ᱫᱟᱲᱮ ᱯᱨᱚᱵᱷᱩ ᱭᱤᱥᱩ ᱢᱟᱥᱤ ᱨᱟᱜ ᱯᱨᱚᱛᱤᱠ ᱛᱟᱭᱠᱮᱱᱟ, ᱪᱤᱱ ᱛᱟᱭᱠᱮᱱᱟ᱾ ᱟᱨ ᱮᱱ ᱯᱨᱚᱛᱤᱠ ᱠᱮ ᱯᱨᱚᱵᱷᱩ ᱭᱤᱥᱩ ᱢᱟᱥᱤ ᱦᱤᱡᱩᱜ ᱠᱮᱛᱮ ᱟᱭᱟᱜ ᱠᱟᱹᱢᱤ, ᱮᱱ ᱟᱭᱟᱜ ᱟᱯᱩᱨᱟᱜ ᱟᱧᱪᱩᱜ ᱞᱮᱠᱟ, ᱟᱭᱟᱜ ᱯᱨᱚᱛᱤᱜᱽᱭᱟ ᱨᱟᱜ ᱞᱮᱠᱟ ᱦᱤᱡᱩᱜ ᱠᱮᱛᱮ ᱥᱚᱵᱮᱱ ᱠᱚ ᱞᱟᱹᱭ ᱵᱟᱞᱤᱫᱟᱱ ᱮᱢ ᱠᱮᱫᱟ, ᱯᱚᱵᱤᱛᱨᱚ ᱢᱟᱭᱟᱢ ᱡᱚᱨᱚ ᱠᱮᱫᱟ ᱟᱨ ᱟᱭᱟᱜ ᱠᱟᱹᱢᱤ ᱯᱩᱨᱟᱹ ᱛᱟᱫᱟ᱾ ᱢᱟ ᱫᱩᱞᱟᱹᱲ ᱦᱟᱜᱟ ᱢᱤᱥᱤ ᱠᱚ, ᱤᱥᱤᱱ ᱨᱮᱭᱟᱜ ᱯᱟᱴ ᱵᱚᱦᱩᱛ ᱟᱪᱪᱷᱟ ᱢᱮᱱᱟᱜᱼᱟ, ᱜᱟᱢᱵᱷᱤᱨᱛᱟ ᱢᱮᱱᱟᱜᱼᱟ᱾ ᱟᱵᱚ ᱯᱟᱨᱢᱮᱥᱣᱟᱨ ᱨᱟᱜ ᱵᱟᱪᱟᱱ, ᱯᱟᱨᱢᱮᱥᱣᱟᱨ ᱨᱟᱜ ᱟᱧᱪᱩᱜ, ᱤᱧᱟᱜ ᱵᱤᱫᱷᱤ ᱵᱮᱵᱚᱥᱛᱷᱟ ᱨᱮ ᱥᱟᱱᱫᱮ ᱠᱟ ᱫᱚᱦᱚ ᱞᱟᱜᱟᱛᱤᱧᱟ᱾ ᱢᱮᱫ ᱡᱟᱹᱯᱤᱫ ᱠᱮᱫ ᱟᱵᱚ ᱜᱮ ᱯᱟᱨᱢᱮᱥᱣᱟᱨ ᱨᱟᱜ ᱵᱟᱪᱟᱱ ᱨᱮ ᱵᱤᱥᱣᱟᱥ ᱞᱟᱜᱟᱛᱤᱧᱟ, ᱵᱷᱟᱨᱚᱥᱟ ᱞᱟᱜᱟᱛᱤᱧᱟ, ᱟᱨ ᱮᱱ ᱞᱮᱠᱟᱜᱮ ᱥᱚᱵᱮᱱ ᱠᱚᱜᱮ ᱥᱮᱥᱮᱱ ᱞᱟᱜᱟᱛᱤᱧᱟ᱾ ᱟᱵᱚ ᱠᱮ ᱯᱨᱚᱵᱷᱩ ᱥᱨᱤᱥᱴᱤ ᱠᱟᱫ ᱵᱚᱣᱟ ᱪᱩᱱᱟᱣ ᱞᱟᱹᱭᱛᱮ, ᱮᱱᱟ ᱜᱟᱞᱟᱛ ᱛᱟᱱᱟᱜ ᱪᱤ ᱥᱟᱹᱦᱤ ᱛᱟᱱᱟᱜ, ᱥᱟᱪᱟᱭ ᱛᱟᱱᱟᱜ ᱪᱤ ᱵᱩᱨᱟᱹᱭ ᱛᱟᱱᱟᱜ, ᱥᱚᱜᱮᱨᱟᱜ ᱟᱵᱚ ᱠᱮ ᱪᱩᱱᱟᱣ ᱞᱟᱹᱭᱛᱮ, ᱚᱠᱱᱟᱜ ᱡᱚᱢᱮ ᱛᱮᱭᱟᱜ ᱪᱤ ᱠᱟ ᱡᱚᱢᱮ ᱛᱮᱭᱟᱜ, ᱚᱠᱛᱟ ᱥᱮᱱᱚᱜ ᱛᱮᱭᱟᱜ ᱠᱟ ᱥᱮᱱᱚᱜ ᱛᱮᱭᱟᱜ, ᱚᱠᱱᱟᱜ ᱠᱟᱡᱤ ᱛᱮᱭᱟᱜ ᱪᱤ ᱠᱟ ᱠᱟᱡᱤ ᱛᱮᱭᱟᱜ, ᱥᱚᱵᱮᱱᱟᱜ ᱨᱤᱠᱟ ᱞᱟᱹᱭᱛᱮ ᱯᱨᱚᱵᱷᱩ ᱥᱣᱟᱛᱟᱱᱛᱟᱨ ᱠᱟᱫ ᱵᱚᱣᱟ, ᱥᱣᱟᱫᱷᱤᱱ ᱠᱟᱫ ᱵᱚᱣᱟ᱾ ᱮᱱ ᱥᱣᱟᱫᱷᱤᱱ ᱠᱮ ᱟᱵᱚ ᱠᱮ ᱥᱟᱹᱨᱤ ᱠᱮᱛᱮ ᱢᱟᱨ ᱯᱟᱨᱢᱮᱥᱣᱟᱨᱟᱜ ᱵᱟᱪᱟᱱ ᱟᱧᱪᱩᱜ ᱞᱮᱠᱟ ᱠᱮ ᱵᱩᱡᱷᱟᱣ ᱠᱮᱛᱮ ᱵᱚ ᱵᱮᱣᱦᱟᱨ ᱞᱟᱜᱟᱛᱤᱧᱟ᱾ ᱮᱱ ᱥᱣᱟᱛᱟᱱᱛᱨᱚᱛᱟ ᱨᱟᱜ ᱥᱟᱹᱦᱤ ᱥᱟᱹᱦᱤ ᱡᱟᱫᱤ ᱟᱵᱚ ᱵᱚ ᱵᱮᱣᱦᱟᱨᱮᱜᱼᱟ ᱟᱵᱚ ᱡᱤᱱᱤᱱ ᱨᱮ, ହଲେ ଆବୁ ଆନ୍‌ଚୁ କା ଟଟାଗଃ ଆର୍ ପାପରେ କାବୁ ଉୟୁଗଃ। ଆଦମ୍‌ରାଃ ଆର୍ ହାୱାରାଃ ବିଷୟରେ ଇସିଙ୍ଗ ମାର୍ ତାଇକେନା, ଆର୍ ବହୁ ସୁନ୍ଦର୍ ତେ ଆବୁକେ ଏମାକାନା ଆର୍ ପଢ଼ାଅ କେଦାବୁ, ବୁଝାଅ ନାନାବୁ, ଏନା ମେନ୍ତେ ସବେନ୍ କକେ ଆଇଙ୍ଗ୍ ପାଡ଼ାତେ ହାଡୁଃ ମିସା ବହୁତ ବହୁତ ଧନ୍ୟବାଦ। ୟୀଶୁ ସାଏ। ଏଲାବୁ ହୁଡିଙ୍ଗ୍ ହୁଡିଙ୍ଗ୍ ପ୍ରାର୍ଥନା କେଆବୁ। ହେ ଆଲେୟାଃ ସିର୍ମାରେନ୍ ପବିତର୍ ପବିତର୍ ଦୁଲାଡ଼୍ ଆବା, ଧନ୍ୟବାଦ ଲେ ଏମାମ୍‌ତାନା ପ୍ରଭୁ। ଇସିଙ୍ଗ୍‌ରାଃ ପାଠ୍ ଏମାଦ୍‌ଲେୟା ଆବା, ଆଦମ୍ ଆର୍ ହାୱା ଏଦେନ୍‌ରାଃ ବାଖ୍‌ରିରେକିନ୍ ପାପ୍ କେଦା, ଇବଲିସ୍, ଲୁସିଫର୍, ଶୈତାନ୍‌ରାଃ କାଜିରେକିନ୍ ମାନ୍ତିଙ୍ଗ୍ କେଦା ଆବା, ଆମାଃ ବାଚାନ୍, ଆମାଃ ଆନ୍‌ଚୁମ୍ ଏମାକାକିନ୍ ତାଇକେନା, ଏନାରେ ସାନ୍ଦେହ କେଦାକିନ୍ ଆର୍ କାକିନ୍ ବିଶ୍ୱାସ୍ କେଦା ଆବା, ଆର୍ ପାପ୍‌ରେକିନ୍ ଉୟୁଃ ନାନା। ମେନ୍‌ଦ ଆବା ଇନ୍‌କୁ ଅଭିଶାପ୍‌କ ନାମ୍‌କେଦା। ହେ ଆବା, ଆଲେୟ ସାରିକା ସାରିତେ ମିସା ମିସା ଆମାଃ ଆନ୍‌ଚୁକଲେ ଟଟାଃତା ଆର୍ ଆଲେୟ ଶୈତାନ୍‌ରାଃ ଲେ କାଜି ବାକାଣ୍‌ରେଲେ ବିଶ୍ୱାସ୍‌ତା ଆର୍ ଲେ ପାପ୍‌ରେଲେ ଉୟୁଃ ଆବା, ଦାୟାକେଦ୍‌ତେ ଛାମା ତାଲେମ୍। ମେନ୍‌ଦ ଆବା, ଆମ୍ ନେ ଅତେ ଦିଶୁମ୍‌ରେମ୍ ହିଜୁଃ ଲେନା, ଆର୍ ଏନ୍ ପ୍ରତିଜ୍ଞା କେଦ୍‌ରାଃ ହିସାବ୍‌ତେ ଆଲେୟାଃ ପାପ୍ ଅପରାଧ୍ ଗୁହ୍ନାଁ ଲାଗିତେ କ୍ରୁସ୍‌ରେ ପବିତର୍ ମାୟମାମ୍ ଜରକେଦା ଆବା, ଆରେମ୍ ଚାପିକାଦ୍‌ଲେୟା, ନିୟାର୍‌କାଦ୍‌ଲେୟାମ୍ ଆବା। ଏନ୍ ନିୟାରାକାନ୍ ଗିଲେ ତାଇନ୍‌କା, ଏନା ମେନ୍ତେ ସବେନ୍ କକେ ଆମାଃ ପବିତର୍ ଆତ୍ମାତେ ପେଡ଼େଃକ ଏମାଲେମ୍। ବିଶେଷ କେତେ ଆବା, ଆଦମ୍ ଆର୍ ହାୱା ଲେକା ଆଲେ ପାପ୍‌ରେ ଆଲ କାଲେ ଉୟୁଗଃକା, ଶୈତାନ୍ ଲଃ ଲେ ଲାଡ଼ାଇ ଦାଡ଼ିକା, ଆର୍ ଆମାଃ ପବିତର୍ ବାଚାନ୍ ଆଲେୟାଃ ବ୍ୟବହାରିକ୍ ଜୀବନ୍‌ରେ ଲେ ଆଉଏକା, ଏନା ମେନ୍ତେ ସବେନ୍ କକେ ଦେଙ୍ଗାଲେମେ। ଆଡଃ ଚିନାଃ ଲେ ଆସିୟାମେ ଆବା, ଆମ୍ ସବେନାମ୍ ସାରିତାନା। ଚିମ୍‌ନାଙ୍ଗି ଆମାଃ ବିରୋଧ୍‌ରେ ପାପ୍, ଦୋଷ୍, ଅପରାଧ୍, ଗୁହ୍ନାଁ କଲେ ରିକାକାଦା ଆବା, ଦାୟାକେଦ୍‌ତେ ସବେନ୍ କକେ ଛାମା ତାଲେମ୍। ଆର୍ ଚିନାଃ ଲେ ଆସିୟାମେ ଆବା, ସବେନାମ୍ ସାରିତାନା, କାଲେ ଆସି ସେଟେର୍‌କାଦ୍‌ମେୟା, ଏନା ସେନ୍ତ ମେନ୍‌କେଦ୍‌ତେ ସବେନ୍ କକେ ଦେଙ୍ଗାଲେମେ, ପେଡ଼େଃ ସାମାତ୍ ବୁଝାଅକ ଏମାଲେମେ, ଆର୍ ହରାଃ ସେସେନ୍ ଲାଇ ଆର୍ ଶୈତାନ୍ ଲଃତେ ସାମ୍ନା ଲାଇତେ ଆଲେକେ ସବେନ୍ କକେ ଦେଙ୍ଗାଲେମ୍ ଆବା। ବିଶେଷ କେତେ ଆବା, ଆଦମ୍ ଆର୍ ହାୱା ଲେକା ଆଲେ ପାପ୍‌ରେ ଆଲ କାଲେ ଉୟୁଗଃକା, ଶୈତାନ୍ ଲଃ ଲେ ଲାଡ଼ାଇ ଦାଡ଼ିକା, ଆର୍ ଆମାଃ ପବିତର୍ ବାଚାନ୍ ଆଲେୟାଃ ବ୍ୟବହାରିକ୍ ଜୀବନ୍‌ରେ ଲେ ଆଉଏକା, ଏନା ମେନ୍ତେ ସବେନ୍ କକେ ଦେଙ୍ଗାଲେମେ। ଆଡଃ ଚିନାଃ ଲେ ଆସିୟାମେ ଆବା, ଆମ୍ ସବେନାମ୍ ସାରିତାନା। ଚିମ୍‌ନାଙ୍ଗି ଆମାଃ ବିରୋଧ୍‌ରେ ପାପ୍, ଦୋଷ୍, ଅପରାଧ୍, ଗୁହ୍ନାଁ କଲେ ରିକାକାଦା ଆବା, ଦାୟାକେଦ୍‌ତେ ସବେନ୍ କକେ ଛାମା ତାଲେମ୍। ଆର୍ ଚିନାଃ ଲେ ଆସିୟାମେ ଆବା, ସବେନାମ୍ ସାରିତାନା, କାଲେ ଆସି ସେଟେର୍‌କାଦ୍‌ମେୟା, ଏନା ସେନ୍ତ ମେନ୍‌କେଦ୍‌ତେ ସବେନ୍ କକେ ଦେଙ୍ଗାଲେମେ, ପେଡ଼େଃ ସାମାତ୍ ବୁଝାଅକ ଏମାଲେମେ, ଆର୍ ହରାଃ ସେସେନ୍ ଲାଇ ଆର୍ ଶୈତାନ୍ ଲଃତେ ସାମ୍ନା ଲାଇତେ ଆଲେକେ ସବେନ୍ କକେ ଦେଙ୍ଗାଲେମ୍ ଆବା। ଯେମାଜେ ଶୈତାନ୍‌ରାଃ କାଜି ବାକାଣ୍ଡେ ଆଲଲେ ସେନେକା, ଆଲୟ ବାହାକାଅ ଦାଡ଼ିୟାଲେକା, ଏନ୍ ଲେକା ଆଲେ ସବେନ୍ କକେ ପେଡ଼େଃକ ଏମାଲେମ୍। ନେଆଁ ହୁଡିଙ୍ଗ୍ ବିନ୍ତି ଆମାଃ ଦୁଲାଡ଼୍ ପବିତର୍ ହନ୍ ଆର୍ ଆଲେୟାଃ ଉଦ୍ଧାରକର୍ତ୍ତା ପ୍ରଭୁ ଯୀଶୁ ମସିରାଃ ନୁତୁମ୍ ତେଲେ ଆସିୟାକାଦା ଆବା, ଆୟୁମ୍‌କେଦ୍‌ତେ ସିର୍ମାରେ ପୁରାକେମେ। ଆମେନ୍। ଯୀଶୁ ସାଏ।